ଭାଇ ଭାଇ ଆଏସନ୍। ସେ କାଁ କାଁ ମାନ୍ୟ ହଉଛେ, କାଲି କହବ ଟିକେ। କାଲକେ କହବ କି ନାଇଁ କହ? ଏଇ! ନାଇଁ, ମୁଇଁ କାଁ କହିବି? ଠିକ୍ ଅଛି, କହୁଛୁ, କହବ କି ନାଇଁ କହ? ଗୋଟେ ବେଲା ବେଲା ଯିବା ଦେଖ। ସିଓର କହ, ସିଓର କହ। ଲବ କୁଶ ତ ଭାଇ ଭାଇ ହଉଛନ୍, କାଁ କାଁ ମାନ୍ୟ ହବ କାଲି କହ। ସଖା, ଲବ କୁଶ ତ ଭାଇ ଭାଇ, ହେଲେ କାଁ କାଁ ମାଇନ୍ ହେସନ୍ ଟିକେ କହେବ। ହଏ, ହଏ। ଏଟା ବୋଲିକରି କହିଛନ୍। ହଏ, ହଏ। କେନ୍ତା ହେଇଛେ? ଓ, କାଁ ହେଇଛେ? ତ ବ୍ରହ୍ମକେ ଯେତେବେଲେ ଦୁଇ ଭାଗ କରିଛନ୍, ହଁ, ହଁ। ଅଧା ବ୍ରହ୍ମକେ ଛପନା କରି ଜୀବକେ ନିର୍ମାଣ କଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଅଧା ବ୍ରହ୍ମକେ ଗୁପ୍ତ ଭାବରେ ରଖଲେ। ସଖା, ସେ ଛପନା କରି ଜୀବକେ ନିର୍ମାଣ କଲା ବ୍ରହ୍ମର ନାଁ କାଁ ନା? କାଁ ନା? ବାବୁରେ, ଶବ୍ଦ ବ୍ରହ୍ମ ବୋଲି କରି ଆଜ୍ଞା ସେ ବ୍ରହ୍ମର ନାମ। ସଖା, ଆରେ ସେ ଶବ୍ଦ ବ୍ରହ୍ମେ ଆର୍ ଛପନା କୋଟି ଜୀବ ହୋଇଛି ନିର୍ମାଣ। ଆର୍ ଶବ୍ଦ ବ୍ରହ୍ମେ ଇ ଜୀବ କୋଟି ଆର୍ ହୋଇଛି ଭିଆଣ। ସଖା, ତ ସେ ଛପନା କରି ଜୀବକେ ନିର୍ମାଣ କରିଛନ୍। ହଁ। ସେ ଶବ୍ଦ ବ୍ରହ୍ମରେ ଇ ଦୁନିଆ ଚାଲୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଯେନ୍ ବ୍ରହ୍ମକେ ଗୁପ୍ତ ଭାବରେ ରଖଲେ, ହଏ। ସେ ବ୍ରହ୍ମର ନାଁ କାଁ ନା? କାଁ ନା? ଆରେ ଜଡ଼ ବ୍ରହ୍ମ ବୋଲି କରି ସେଇ ବ୍ରହ୍ମର ନାମ। ଜୀବ ଗଲା ବେଲେ ବାବୁରେ ଯିବ ସେହି ବ୍ରହ୍ମ। ଜୀବ ଗଲା ବେଲେ ବାବୁ ଯିବ ସେହି ବ୍ରହ୍ମ। ଦୁଇ ଆଖିରୁ ଦୁଇ ଟୁପା ଲୁହ, ଦୁଇଟା ଚାବି। ହଁ, ହଁ। ତିନ୍ ନମ୍ବର ଚାବି ବ୍ରହ୍ମ। ହଁ। ଯାର୍ ପିଣ୍ଡରୁ ପ୍ରାଣ ଛାଡ଼ିକରି ପଲାବା, ତିନ୍ ନମ୍ବର ଚାବି ବ୍ରହ୍ମ ଫିଟବା। ସଖା, ତ ରାଧା କୃଷ୍ଣ ଦୁଇ ଜଣ ଜୀବ ଯେ ପରମ, ହଁ, ହଁ। ଏକ ଘଟେ ରହିଛନ୍ତି ହୋଇ ଭିନ୍ନା ଭିନ୍ନ। ହଁ, ହଁ। ସେ ସମୟରେ ରାଧା କୃଷ୍ଣ କେନ୍ତା ହେବେ? କେନ୍ତା ହେବେ? ଆରେ ରାଧା କୃଷ୍ଣ ଦୁଇ ଜଣ ପଡ଼ିଗଲେ ରେ ଭେଟ। ଜୀବ ଛାଡ଼ି ସେ କାଳରେ ଯିବ ହୋ ବୈକୁଣ୍ଠ। ଜୀବ ଛାଡ଼ି ସେ କାଳରେ ଯିବ ହୋ ବୈକୁଣ୍ଠ। ସଖା, ଆଜ୍ଞା କହିଛନ୍। କାଣା? ଇ କଥା କହବାର ରାଧାକେ ଉଠାବ। ମା। ତ ଲବ କୁଶ ଦୁଇ ଭାଇ, ଇମାନେ କାଁ କାଁ ମାଇନ୍ କରାକରି ହେସନ୍? ଦୁଇ ଭାଇ, ଭାଇ ଭାଇ ତ ହେଇଛନ୍, ଆର୍ ଫେର୍ କାଣା ହେବେ? ସଖା, ଆରେ ସୀତାଙ୍କର ପିତା ବାବୁରେ ବାଲ୍ମୀକି ଯେ ଋଷି। ହଁ, ହଁ, ହଁ। ସୀତାଙ୍କର ପିତା ବାଲ୍ମୀକି ଋଷି। ସଖା, ସୀତାଙ୍କୁ କେତେ ବର୍ଷ ହେଇଥିଲା ଗର୍ଭ? ଆରେ 5 ମାସ ଗର୍ଭେ ପୁଣି ଶିଶୁଟେ ଧରିଛି। ବାଲ୍ମୀକି ଆଶ୍ରମକେ ଯେତେବେଲେ ଲକ୍ଷ୍ମଣ ଛାଡ଼ି କରି ପଲେଇ ଆଇଛେ, ଆରେ ବାଲ୍ମୀକି ଆଶ୍ରମେ ବାବୁରେ ଲବକେ ଜନମ କଲେ। ଲବକେ ବାଲ୍ମୀକି ପାଶେ ସୀତା ଶୁଆଇ ଦେଲେ। ଲବକେ ବାଲ୍ମୀକି ପାଶେ ସୀତା ଶୁଆଇ ଦେଲେ। ଲବକେ ଜନ୍ମ କରିଦେଇଛନ୍ ସୀତା। ଆର୍ ବାଲ୍ମୀକି ବାଲ୍ମୀକିଙ୍କର ପାଶେ ଶୋଇ ଦେଇଛନ୍। ଆହା। ପିତା, ମୁଇଁ ଶୁଦ୍ଧ ସ୍ନାନ କରିକରି ଆସି ମୋର୍ ପୁଅକେ ଦେଖ। ହଏ, ହଏ। ତ ସେ ସମୟରେ ବାଲ୍ମୀକି ଯୋଗରେ ଅଛନ୍। ଯୋଗରେ ଅଛନ୍। ସୀତା ସ୍ନାନ କରି ଯାଇଛନ୍। ହଁ। ବାଟେ ସୀତା ଚିନ୍ତା କଲେ, କାଁ ବୋଲି? ମୋର୍ ପିତା ତ ଯୋଗ ଧ୍ୟାନରେ ଅଛନ୍। ହଏ। ଆର୍ ମୋର୍ ପୁଅକେ ଯାଏସି ମୁଇଁ ଧରିକରି ପଲେଇ ଆଇମି ସ୍ନାନ କରି। ହଏ, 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 ହଏ। ତ ସୀତା ଉଲ୍ଟି କରି ଯେତେବେଲେ ଯାଇକରି ଲବକେ ଧରିକରି ସ୍ନାନ କରି କରି ଗଲେ, ବାଲ୍ମୀକି ଋଷିଙ୍କର ଚେତା ଆସିଗଲା। ଆଚ୍ଛା, ଆଚ୍ଛା। ତ ଚିନ୍ତା କଲେ, ମୋର୍ ଝିଅ ସୀତା ତ ତାର୍ ପୁତ୍ରକେ ଶୋଇ ଦେଇକରି ମତେ ଦେଖ ବୋଲିକରି ଯାଇଥିଲା। ସେ ପୁତ୍ରକେ ଚିଲ୍ କି କାଣା ବେଟି ନେଇଗଲା, ମୁଇଁ କାଣା କରମି ବୋଇଲି। କାଣା କରମି ବୋଇଲି। ଆର୍ କେନ୍ତା କଲେ? କେନ୍ତା କଲେ? ଆର୍ କୁଶ ବଟୁ ଗୁଟେ ଆଣିଲେ। ଏ ବାବୁରେ, ଜୀବନ୍ୟାସ ମନ୍ତ୍ର ତାକେ ଦେଲେ, କୁଶ ବଟୁ ଗୁଟେ ଆଣିଲେ। ସଖା, ସେ କୁଶ ବଟୁକେ ଗୁଟେ ପୁତଲା ତିଆର କରିକି ଜୀବନ୍ୟାସ ମନ୍ତ୍ର ଦେଇଦେଲେ। ଆର୍ ଜୀବନ୍ୟାସ ମନ୍ତ୍ର ଦେଇ ସେ ବାଲ୍ମୀକି, ଦେଇ ସେ ବାଲ୍ମୀକି, ଦେଇ ସେ ବାଲ୍ମୀକି। ସେ ପୁତ୍ରର ନାମ କୁଶ ବୋଲି ଦେଲେ, କୁଶ ବଟୁ ଗୁଟେ ଆଣିଲେ। ଆର୍ କୁଶରେ ପୁତ୍ରଟେ ଜନମ କଲେ, କୁଶ ବଟୁ ଗୁଟେ ଆଣିଲେ। ଗୁଟେ କୁଶ ବଟୁଟେ ତିଆର କରିକରି ଜୀବନ୍ୟାସ ମନ୍ତ୍ର ଦେଲେ ଆର୍ ଶୋଇ ଦେଇଛନ୍। ହଁ, ହଁ। ଲବକେ ସୀତା ଧରିକରି ସ୍ନାନ କରିକରି ଆସଲେ। ଆଚ୍ଛା, ଆଚ୍ଛା। ତ ବାଲ୍ମୀକି ଋଷିକେ ପଚରୁଛନ୍, ପିତା, ହଁ, ହଁ। ଇ ପୁତ୍ରଟା କିଏ? ହଁ। ଇଟା ବାଲ୍ମୀକି ଋଷି କହୁଛନ୍। କାଁ ବୋଲି? ମୁଇଁ ତୋର ପୁତ୍ରକେ କାଣା ବେଟି ନେଇଗଲା ବଇନି, ମାର ଗୁଟେ ଇଟା କୁଶ ବଟୁରେ ନିର୍ମାଣ କରିଦେଲି। ଇଟା ବି ତୋର ପିଲା ବଇନି। ହଁ। ସଖା, ହେଲେ ଲବ କିଏ ହେବା? କିଏ ହେବା? ତ ବାଲ୍ମୀକି ଋଷି ଯେତେବେଲେ କୁଶକେ ତିଆର କରିଛନ୍, ବାଲ୍ମୀକି ଋଷିଙ୍କର ପୁତ୍ର କୁଶ। ହଁ। ସୀତାଙ୍କର ପୁଅ ଲବ। ଲବ। ତ ସୀତାଙ୍କର ପିତା କିଏ? ବାଲ୍ମୀକି ଋଷି। ହଁ, ହଁ। ଇମାନେ କାମାଇନ କରାକରି ହେବେ ଲବ କୁଶ। ସଖା, ଆରେ ମାମୁଁ ଭଣଜା ହୋଇବେ ସେ କାଲେ। ସଖା, ଇମାନଙ୍କର ମାନ୍ୟରେ ମାମୁଁ ଭଣଜା ଲବ କୁଶ। ବାଃ ଗୋ, ମତେ ହା ଲାଗଲା ରେ ବାଃ। ଆର୍ ଭାଇ ଭାଇ ଦୁହେଁ ହୋଇଲେ। ମାମୁଁ ଭଣଜା ହୋଇବେ ସେ କାଲେ ଗା, ଭାଇ ଭାଇ ଦୁହେଁ ହୋଇଲେ। ସଖା, କୁଶ ବଟୁରେ ନିର୍ମାଣ କରିଛନ୍ କେନ୍ ପୁରାଣରେ କହେଲେ ଟପ୍ କରି ଦେଇକରି ଖୋଜବେ। ଏ ବା, କହ ତ ମୁଇଁ ଦେଖମି। ଆରେ ଯଦି ଅବିଶ୍ୱାସ ଅଛି ଏ ସୁଜ୍ଞଜନ, ଆଜ୍ଞା ମୁଦ୍ଗଲ ପୁରାଣ ଦେଖିବ ଭଲେ, କୁଶ ବଟୁ ଗୁଟେ ଆଣିଲେ। ଆର୍ କୁଶରେ ପୁତ୍ରଟେ ଜନମ କଲେ ହୋ, କୁଶ ବଟୁ ଗୁଟେ ଆଣିଲେ। ବେଲ୍ ଉଦି ଗଲା ବୋ, ପ୍ରଶ୍ନ ପଚରାବାଟା ନାଇଁ ଗଲା। ଚିନ୍ତା ନାଇଁ, ଚାଲୁ, ତମରଟା ବି ଚାଲୁ, ଆମରଟା ସକାଲ ପାଇଲା ଉଡ଼ନୁ ଖସ୍ ଖସ୍। ସଖା, ମାଇକେ ଉଠାମା। ମାଇ ଗୋ ରତ୍ନ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ। ରାଧା ଗୋରୀ, ରାଧା ଗୋରୀ। କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ମାଇ ଗୋ କାମ ତୋରେ ଡାକୁଛି ମୁଇଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାଇ ବାବୁ ଗୋ। ମୋର ଗେହ୍ଲା ରାତ୍ରି ଆସିବେ କିପରି? ମାଇ ଗୋ ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ। ଘନ ଯେ ଆକାଶ ଫରକ କରି ଚିହ୍ନ ବାବୁ ଗୋ। ବାବୁ ଖୋଜିଛ ସ୍ୱର୍ଗ ଭୁବନ। ମାଇ ଗୋ, ମୋର ନାମ କଳା ଭ୍ରମର ଗୋ, ପୁଷ୍ପ ଚୁମ୍ବିବାକୁ ଆସିଅଛି ତୁମର ପୁର। ଏ ନନୀ, ନନୀ ଲୋ, ଏ ନନୀ, ଦେଖ ତ ଲୋ ବନେ, କିଏ ଗୁଟେ ଆସିକରି ଆମର ବାଡ଼ ଦୁଆର ଥି ମାଇ ମାଇ ବୋଲୁଛେ ଆର୍ କେତେ ନାଗା କହୁଛେ, ଯ ତ ବନେ ଦେଖବ ତ ଲୋ। ମାଇ। କେନ୍ ରେ ଗାଁର ସେ କଟର ଝିଅ ପରୀକ୍ଷା? ଏଇ! ମୁଇଁ ନ, ହାଁ? ଆଗ ବାବୁ। ଆଗ ନନୀ। ଆଗ ଲୁକ। ଆଗ ମାହାଜି। ଆଗ ବୁଢ଼ା। ଆଗ ବୁଢ଼ୀ। ଆଗ ବାବୁ। ଯେ ପିଲା, ତୁମେ କେନୁ ଆସିଛ ଗୋ? ଆମର୍ ଗାଁରୁ ଆଇଛୁଁ। ଆର୍ ତୁମର୍ ନାଁ ମାନେ କାଣା ଗୋ ବାବୁ? ଆମର୍ ଗାଁରୁ ଆଇଛୁଁ। ଆଗ ବାବୁ। ହଁ। ଯେ ତୁମର୍ ନାଁ କାଣା ଗୋ ବାବୁ? ତୁମେ ତ ଖଟକେ ଛାଡ଼ି କରି କୁଲାକେ ଧରୁଛ, କାଣା ପାଏବ? ଆଗ ବାବୁ। ହଁ। ଯେ ତୁମର୍ ନାଁ କାଣା ଗୋ ପିଲା? ମୋର୍ ନାଁ କୃଷ୍ଣଚନ୍ଦ୍ର ଗୋ, ତୁମର୍ ବହୁକେ କହେବ। ଯେ କେନୁ ଆସିଛ? ଆମର୍ ଗୋପପୁରୁ। ଆର୍ ଇ ଯେନ୍ କୁଲିଆ ଖୁଟୁ ପିଲା କେନୁ ଆସିଛ? ଏ ମା, ମୁଇଁ ଖପର ଉପରୁ ଆଇନି ରେ ମା। ବାବୁ ଗୋ। ହଏ। ଯେ ତୁମର୍ ନାଁ କାଣା ଗୋ? ମୋର୍ ନାଁ 14 ଆର୍ 15। ଇ ପିଲା ନାଁ କୃଷ୍ଣଚନ୍ଦ୍ର। ହଁ, ନାଇଁ ଜାନବାର ହେଟା। ସତେ କା? ସତେ ଗୋ। ନା ଲୋ ବହୁ। କାଣା ହେଲା ଲୋ? ମା, ପିଲାମାନେ ଠକୁଛନ୍, ଆସ ତ ଦେଖମା। ଆଗୋ, ତୁମର୍ ନାଁ ବି ଆଜି କହେବ ଘାଏ ମତେ। କେନୁ ଆସିଛୁ ବୋଇଲେ ଲୋ? ନାଇଁ ନା। ଇ ଲୋକେ ତ ବାଣୀ ବୋଲସନ୍, କୁଟିଲା ବୋଲସନ୍, ବିଭିନ୍ନ ପ୍ରକାର ନାଁ ଦେସନ୍ ତମକେ। ଆଜି ତମକେ ପଚରାମି, ତୁମର୍ ନାଁ ଟିକେ ମତେ କହେବ। ଏ ବହୁ। କାଁ ହେଲା ଲୋ? ପିଲା କୃଷ୍ଣ ଭଗବାନ ବୋଲି କହୁଛନ୍। କୃଷ୍ଣ ଭଗବାନ ବୋଲୁଛନ୍? ହେନ୍ତା ହେଲେ କୃଷ୍ଣ ଭଗବାନ ନିଶାନ୍ତ ପର ଘରକେ ଆସବେ କାଇଁ ଲୋ? ମତେ ବିଶ୍ୱାସ ନାଇଁ ଲାଗବା। ହେତୁ ଲାଗି ଚାଣକ୍ୟ ମହର୍ଷି ଚାଣକ୍ୟ ଶ୍ଲୋକରେ ଗୋଟେ ଛୋଟ ଶ୍ଲୋକଟେ ଲେଖି ଯାଇଛନ୍। କାଁ ବୋଲି ଲେଖିଲେ? ନଦୀନାଞ୍ଚ ନଖିନାଞ୍ଚ ଶୃଙ୍ଗିଣାଂ ଶସ୍ତ୍ରଧାରିଣାଂ ବିଶ୍ୱାସ ନୈବ କର୍ତ୍ତବ୍ୟଂ ସ୍ତ୍ରୀଷୁ ରାଜକୁଳେଷୁ। ହଇ, ହଇ। ନଦୀ ଲୋ? ବାବା। ନଦୀ କହିଲେ ଜାଣିଛ? ନଦୀନାଞ୍ଚ କହିଲେ ନଦୀ। ନଦୀକେ କେଭେ ଭରସା ନାଇଁ କର। ହଏ, ହଏ, କେତେବେଲେ ଚାପି ଆବା ପାନ୍ ବୋଲେ ନାଇଁ ନ। ନଖିନାଞ୍ଚ, ନଖ ଥିବା ପ୍ରାଣୀକେ ବିଶ୍ୱାସ ନାଇଁ କର। ହଏ। ହଁ। ଶୃଙ୍ଗିଣାଂ ଶସ୍ତ୍ରଧାରିଣାଂ, ଶିଙ୍ଘ ଥିବା ଜନ୍ତୁକେ ବି ଭରସା ନାଇଁ କର। କେତେବେଲେ ଦେବା ଘୁସି ବୋଇଲେ ନାଇଁ ନ। ଏବଂ ଅସ୍ତ୍ରଶସ୍ତ୍ର ଧରିଥିବା ବ୍ୟକ୍ତିକେ ମଧ୍ୟ ବିଶ୍ୱାସ ନାଇଁ କରବ। ଏ ବାବୁ, ଏନ୍ତା ରାଜପୁତ୍ରମାନଙ୍କୁ ବିଶ୍ୱାସ ନାଇଁ କରବ ଲୋ। ଶେଷରେ ରାଜପୁତ୍ରମାନଙ୍କୁ ବିଶ୍ୱାସ ନାଇଁ କରବ। ତେଣୁ କରି ଲୋ ବନି, ଯଦି କୃଷ୍ଣ ଭଗବାନ ବୋଲୁଛନ୍ ବାବୁକୁରେ, ମୁଁ ଗୁଟେ କଥାଟେ ପଚରାମି, କହିଦେଇ ପାରବେ କାଁ ବୋଲେ ଯେତେ ପଚରାବ ଲୋ? ଆଗ ବାବୁ। ହଁ। ହେଲେ ମୋର୍ ବୋଉ ତମକୁ କଥାଟେ ପଚରେଇ ବୋଲୁଛେ ଗୋ ପିଲା। ତୁମେ ଯାହା ପଚରାଲେ ଆମେ କହିଦେମୁ। ମା, ଯାହା ପଚରାଲେ କହିବ। ହଁ, ନାଇଁ ପାରଲେ ମୁଇଁ ହେଲେ କହେମି ତ। ଯେ ଗୁଟେ କହ ତ, ଗୁଟେ କହିବ। ଗୁଟେ କହ। ତୁମେ 17ଟା ପଚରାବ। ସତେ ସତେ ପଚରାମୁ ଦେଖ। ସତେ ସତେ କହେମୁ। ଆର୍ ନାଇଁ କହେଲେ କେନ୍ତା ହେବା? ନାଇଁ କହେଲେ କେନ୍ତା ହେବା ଯେ ହେବା। ତୁମର ଘରକେ ତୁମେ ଫିରି ଯିବ ତ? ଦେଖମା, ଚେଷ୍ଟା କରମୁ। ସତ୍ କର, କହେବ? ଆଗୋ, ହଁ। ଏ କଥା ନାଇଁ କହିପାରେ ବୋଲୁଛ? ହଏ। କହେମି, ଯେନ୍ତା ବି ହଉ, ତୁମେ କବାଟ ଖୁଲଲେ ଯେ ଛାଡ଼ମି। ହେନ୍ତା କା? ନା ଲୋ ବାବୁ। ଗୁଟେ ଯୁଡ଼େ କିଏ ପଚାରୁଛେ ପିଲା, ଚିନ୍ତା ଛାଡ଼ ବୋଲୁଛେ। ନା ବାବୁ ଗୁଟେ କାଣା କହିଲେ, ମୁଁ ବୁଝି ନାଇଁ ପାରିଲି। ଯେ ଇ କଥା କହିଲେ ଖୁଲବ କାଁ? କାଁ ବୋଇଲେ? ଇ କଥା କହିଲେ ଖୁଲବ କାଁ? କହେବାର ଆଗରୁ। ହଏ, ହଏ। ବହୁତ ଚାଲାକ ଅଛ ଗୋ ବାବୁ, ବୋଲବ ଯତ। କେନ୍ତା? ଇ ବଇଁଶୀ ବେଟଲେ କେତେ ଯେ ଜାନିଛ ନା? ନନୀ ଲୋ, କୁହ ହେ ମୋହନ, ମୋର୍ ଜୀବର ଜୀବନ, ଯାହା ପଚାରୁଛି ମୁହିଁ। କୁହ ହେ ମୋହନ, ମୋର୍ ଜୀବର ଜୀବନ, ଯାହା ପଚାରୁଛି ମୁହିଁ। ଆରେ ଗୋଟି ଗୋଟି କରି ଏ ସଭା ମଧ୍ୟରେ କହିବ ମତେ ବୁଝାଇ। ଆଚ୍ଛା, ଆଚ୍ଛା, ଆଚ୍ଛା। କଥା। ହେ ମୋହନା। ଶୁଣିବେ ପଣ୍ଡିତ ଭାଇ, କୁହ ହେ ମୋହନ, ମୋର ଜୀବ ଜୀବନ ଯାହା ପଚାରୁଛି ମୁଇଁ। କୁହ ହେ ମୋହନ, ମୋର ଜୀବ ଜୀବନ ଯାହା ପଚାରୁଛି ମୁଇଁ। ଯେତେବେଳେ ବାବୁ ବସୁଦେବ ପିତା ତମ ବାପ, କାଁ ବୋଇଲେ ଆଜ୍ଞା? ଓ, କାଁ ହେଲା? ନା ଗୋ, ହେଟା ମୋରଟା ଲୋ, କାଇଁ ଏନ୍ତା ହଉଛୁ? ହେଇ। ତମ ବାପା ଟ୍ରେନେ ଲାଗେ ରେ ମୋହନା। କେଉଁ ବାଟେ ଗଲା ପୁଣି ମୋହନା, କେଉଁ ବାଟେ ଗଲା ପୁଣି। ନନି ଲୋ। କଲି ଲୋ। ଆଜି କେବଳ ମ୍ୟାଥର ପ୍ରଶ୍ନ ଦେମି ବାବୁ ଘରକୁ। ହଏ, ହଏ। ନାଇଁ କାଁ? ଏ ମା କଲେ। ତମର ଜ୍ଞାନୀ ଶିଖଉଛ। ନାଇଁ କାଁ? ହେଲୋ। ନନି ଲୋ। କଲି ଲୋ। ଏ ଭଉଣୀ। ବାବା। ଆର୍ ବସୁଦେବ ପିତା କାହା ଘାତରେ ଚାଲୁଥିଲେ ବେପଥ? କୃଷ୍ଣଙ୍କୁ ଦେଖିଣ କେଉଁମାନେ ବାବୁ ଅପେକ୍ଷାରେ ଥିଲେ କୁହ ମୋହନା। ଅପେକ୍ଷା କେତେ ସଂଖ୍ୟକ ମୋହନା, ଅପେକ୍ଷାର ନାମ କୁହ। କୃଷ୍ଣ ବାବୁ ପରେ ଦଣ୍ଡଜ୍ଞାନୀ ଚାଣ୍ଡାଲ ନାଗ। ସତରେ। ଯେ ଆଜି ମୁଇଁ ମ୍ୟାଥର ପ୍ରଶ୍ନ କରମି। ସତେ। ଟୋଟାଲି ମ୍ୟାଥର ପ୍ରଶ୍ନ ହେବା ଆଜି। ହଏ, ହଏ। ମ୍ୟାଥର ହେବା, ବିନା ସେଟିଂର ପ୍ରଶ୍ନ ସବୁ କରମି। ହଏ। ବାହାରୁ ଏତେ ଆନ୍ସର ଦେଇ ପାରୁଛନ୍। ହଁ, ହଁ। ଓର ଆନ୍ସର କେନ୍ତା ଦେବେ? କେନ୍ତା ଦେବେ ଦେଖମା। ନାଇଁ କାଁ? ସତେ ଲୋ। ଯେ କୃଷ୍ଣଙ୍କୁ ଯେତେବେଳେ ବସୁଦେବ ପିତା ତମ୍ବା ପାତ୍ରେ ଘେନିକିରି ଯାଉଥିଲେ, ହଏ, ହଏ। ବସୁଦେବ ପିତା କାହାର ଆଘାତରେ ଚାଲୁଥିଲେ? ଯଦି ନଦୀ ପାର ହେଲା ପରେ ଗଲେ, ହଏ। କେନ୍ ବାଟ ଦେଇକିରି ଗଲେ? ଯାଉଥିଲେ। 2 ନମ୍ବର। 2 ନମ୍ବର। 3 ନମ୍ବର। ହଁ। କୃଷ୍ଣଙ୍କୁ ଦେଖବାର ଲାଗି କେନ୍ ମାନେ ଅପେକ୍ଷାରେ ଥିଲେ? ଆର୍ କେତେ ମନୁ ପର୍ଯ୍ୟନ୍ତ ଜଗିଥିଲେ? ସେମାନେ କେତେ ମନୁ ଅପେକ୍ଷାରେ ଥିଲେ? ସତ୍ କଥା। ଇ କଥା କହେବେ ବଏଲେ ଆଜି ଚିହ୍ନି ନେମା ଦଣ୍ଡଜ୍ଞାନୀ ଚାଣ୍ଡାଲ ନାଗ କେ। ଆଗ ବାବୁ, ଇ କଥାବାର୍ତ୍ତା କହନା ତୋର ପସରା ଖସରା ଗୋ। ପିଲା, ବାବୁ, କୃଷ୍ଣ ଭଗବାନ ଯେତେବେଳେ ଜନ୍ମ ହେଲେ, ହଏ, ହଏ। ତ ବସୁଦେବ ଯେତେବେଳେ କୃଷ୍ଣ ଭଗବାନକେ ନଉଥିଲା ଗୋପକେ, ହଁ, ହଁ। ତ କେନ୍ ଆଘାତରେ ଚାଲୁଥିଲା? କେନ୍ ଆଘାତରେ ଚାଲୁଥିଲା? ଏଟା ତାଙ୍କର ପ୍ରଶ୍ନ। ତାଙ୍କର ପ୍ରଶ୍ନ। କେନ୍ ବାଟ ଦେଇକିରି ଗଲେ ନଦୀ ପାର ହେଲା ପରେ? ଓ, ଯମୁନା ନଦୀ ଯେତେବେଳେ ପାର ହେଲେ କେନ୍ ବାଟେ ଗଲେ? କେନ୍ ବାଟେ ଗଲେ? ଜଙ୍ଗଲେ ଯାଇଥିବା। ଆର୍ କୃଷ୍ଣକେ ଦେଇକରି କିଏ କିଏ କଥାବାର୍ତ୍ତା ହେଇଥିଲେ? କେନ୍ ମାନେ କଥାବାର୍ତ୍ତା ହଉଥିଲେ, ସେମାନେ କେତେ ଦିନ ଅପେକ୍ଷାରେ ଥିଲେ ଯେ ଶେଷରେ କୃଷ୍ଣଙ୍କୁ ପାଇ ପାରିଛୁ? ଆତ ଟିକେ। ମୁଇଁ ଆସି ଟିକେ ହାବୁ। ବନ୍ଧ ଆଡ଼ୁ ଟିକେ ଆଉଛେ ସାଙ୍ଗେ। ହରେ ବେଟା, ତୁଇ ବନ୍ଧ ଆଡ଼େ ଯିବୁ ଯେ। କହିଦେଲୁ, ଯାହା ପତରାବ କହେମି କହିଦେଲୁ, ଗୁଟେ ହେଲେ କହ। ମତେ କାଁ କରୁ, ଚାପି ଆନୁଛେ ପେଟ ଆଡ଼ୁ କରି। ଏ ଶୁନ ତ, ଶୁନ। ତୋରଟା ରଖ ରେ ବେଟା। ଇଆଡ଼େ ଆ। ରବ, ମୋର ଇଟା ବି ଢିଲା ହେଇଗଲାନ। ଶୁନ ତ, ଇ କଥା କହେଲେ। ହଁ, ହଁ, ଠିକ ଅଛି। ନା ଗୋ। କାଁ ହେଲା ଗୋ ବାବୁ? କାଁ ବୋଇଲୁ ଗୋ? ଇ କଥା କହେଲେ। ହଁ, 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 ଠିକ ଅଛି। କାଁ ବୋଇଲୁ କହନ ସତ୍ କଥା। ଅତି ଭଏଁରାଟା। ନା ବୋ, ମୁଇଁ ତ ମେଢ଼ି ଚରଉଛେଁ ରେ ବୁଆ। ଇ କଥା କହେଲେ। ନା ଗୋ। କାଁ ହେଲା ଗୋ ବାବୁ? ଇ କଥା କହେଲେ। କାଣା ଇ କଥା କହେଲେ? ଦେବ। କାଣା? କାଁ ବୋଇଲ? କାଁ ବୋଇଲ ଗୋ, ଆଗୋ ବାବୁ? କାଣା କହୁଛ, ବୁଝୁଛ? ତମକେ କାଁ ବୋଇଲା ଯେ? ଇ କଥା କହେଲେ ଦେବ କାଁ ବୋଇଲ? ଦହି ମହି ଅଛେ ବୋଇଲେ ଦେବ କାଁ ବୋଇଲା? ହେ ଗୋ, କାଁ ହେଇଗଲା, ଦେବ କାଁ ବୋଲି ଦେଲା ଯେ? କେନ୍ତା ନି କେନ୍ତା? ମୁଇଁ କହିଥିଲି ଇ କଥା କହେଲେ ଦହି ମହି ସାହସ କରି କହୁଛ କାଁ କରି? ହେତେ ତ ଡରୁଛ କାଁ କରି କହୁଛ? କାଁ କରବ, କହୁନ୍, କହୁନ୍, କହି ହେଇଗଲା ଆରୁ। ସଖା। ହେଥିଲାଗି କହିସନ୍ ଆପଣା ବୁଦ୍ଧି ଠାକୁର। ସମିଆ କାଣା ହେଇଛେ? ସମିଆ ଇଟା ସକାଲ ପାଏ। ଆରେ କୁକୁରା ଡକିଆ ପାହାନ୍ତିଆନୁ ଏ ଆସିଅଛେ ଧାଇଁ ଗୋ, ମନ ଜାନି କରି କୁନୁଆ କର ଗୋ ମାଇଁ। ଆଗା ବାବୁ, ଯେ ଡବକୁଛେ ଗୋ ପିଲା। ଡବକୁଛେ। ଏ ମା, ହେଟା ହେଲେ ବି ଚାଟି ଚୁଟାର ଖାଇବେ, ଭୁକେ ମରିଗନୁ ନ ମା। ସଖା, ଆରେ କୁକୁରା ଡକିଆ ପାହାନ୍ତିଆନୁ ଆସିଅଛେ ଧାଇଁ ଗୋ, ମନ ଜାନି କରି କୁନୁଆ କର ଗୋ ମାଇଁ। ଏ ଦେଖବ, ସିଟି ମାରଲା ହେଟା। ବର ରାଧା ମାଇଁ, ମନ ଜାନି କରି କୁନୁଆ କର ଗୋ ମାଇଁ। ହୋ, ହୋ। ମୋର ଶ୍ୱଶୁର ମୁହିଁ, ମନ ଜାନି କରି କୁନୁଆ କର ଗୋ ମାଇଁ। ସଖା, ଆଗୋ ମୋର ଧନ, ଆର୍ ତୋର ପଲଙ୍କରେ ବସି କରି ଶୁନୁଥା ଗୋ ତୁଇ ଯେ, ମନ ଜାନି କରି କୁନୁଆ କର ଗୋ ମାଇଁ। ମାଲା ଝାଉଁ, ଖଟ ପିଢ଼ା ଧରି। ପାଟ କନରେ ବସି କରି ଶୁନୁଥା ଗୋ ମାଇଁ ଯେ, କୁକୁରା ଡକାରୁ କୁନୁଆ କର ଗୋ ମାଇଁ। ହେଲା ବୋ, ହେଲା ବୋ। ସଖା, ତ ପତରେଇଛନ୍, କୃଷ୍ଣକେ ଯେତେବେଳେ ବସୁଦେବ ନେଉଥିଲା, କେନା ହାତରେ ଚାଲୁଥିଲେ। ହଏ, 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 ହଏ। ଆଗୋ ମୋର ଧନ। ବାବୁ। ଆଗୋ ମତେ ପୁଣି ମୋର ପିତା ଗୋପକେ ଯେ ନେଲେ। ଆର୍ କଂସର ଡରେ ପବନ ଆଘାତେ ଚାଲୁଥିଲେ, ଇ କଂସର ଡରେ ପବନ ଆଘାତେ ଚାଲୁଥିଲେ। ଆଗୋ ଚୁନ୍ନି। ଏବେ ତମକେ ମୁଇଁ କାଁ ବୁଝେଙ୍ଗା? ଚୋର ମାନକୁ ଚରାସି ଗୋ। ତୁମେ? ମୁଇଁ ବି ଚୁନ୍ନି ମାନକେ ଚରାସି। ହଁ। ରିକ୍ସାକେ କିଏ ଚଲାଉଛି ଜି? ତୁମେ? ହଁ। ଓ କେନ୍ତା କରି ନି ଚଲା? ଅଭ୍ୟାଗତ ମାନକୁ ଇ ଚଲଉଛେ। ତମକେ ତ 3 ଦିନ ମାନେ ଟାଇମ ଦେଇଛନ୍, ହଁ। କାହାକେ, ମତେ? ଓ ତୁମେ ପରେ ଚଲଉଛ। ତମକୁ ହେଲା ଥା। ଇ ଗାଁର ସରପକେ ତ ବିଲକୁଲ ଲଜ୍ଜା ନାଇଁ। କାଁ ହେଲା ଯେ ମତେ? ସଖା। ଏ ମା, ମୁଇଁ ଖାପି ହେଇଦେସି। ତ ବସୁଦେବ ମୋର ଛଅଟା ପୁତ୍ରକେ ତ କଂସ ମାରି ଦେଇଛେ ବୋଲିକରି ପବନ ଆଘାତରେ ଚାଲୁଛେ। ପବନର ଗତି ଯେପରି, ସେପରି ଗତିରେ ବସୁଦେବ ଚାଲୁଛେ। ବସୁଦେବ ପିତା ଚାଲୁଥିଲେ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ନଦୀର ଯମୁନା, ଆରେ ଯମୁନାର ନଦୀ ମୁଇଁ ପାରି ଗେଲି ତୋଇ ଗୋ, କୁକୁରା ଡକାରୁ କୁନୁଆ କର ଗୋ ମାଇଁ। ମୋର ରାଧା ମାଇଁ, କୁକୁରା ଡକାରୁ କୁନୁଆ କର ଗୋ ମାଇଁ। ହଁ। ଖାଲି ତ ସମିନ ବୋଲୁଛୁ ତୁଇ। ସମିନ ବୋଲୁଛେ। ଇ ଆମର ଇଟେ କଥାଟେ କହେମି ବୋଲଛେ। ହଁ। ମା ହବ କହେମି ବୋଲଛେ। ଇ? ହଏ, ହେତାକୁ। ଆଗୋ। କାହାକୁ? କାଁ ବୋଲୁଛେ? ତମକୁ, ତମକୁ। ଆଗୋ ବାବୁ। ହଁ? ଏତେ ତ କଥାବାର୍ତ୍ତା କହୁଛ, ଲାଷ୍ଟ ଗୁରୁବାରରେ ବଜାଟେ ବଜ ତ। ହେଟା ତ ଦଉଛେଁ ଯେ କହେମି ବୋଲଛେ ଇ। ଉଠ ଗୋ ଧାଙ୍ଗରି ଧାନ କୁଟି ଯା, ଉଠ ଗୋ ଧାଙ୍ଗରି ଧାନ କୁଟି ଯା, ଧାନ କୁଟି ଯା, ଧାନ କୁଟି ଯା ବୋଲସି ପରେ। ହଏ ଗୋ, ସତେ ଇ କହୁଛେ। ବୋଲୁଛେ। ମା ଗୋ, ଇ ତୁମର ବଡ଼ଟା କହେବା। ମୁଁ ଆମରି ବଡ଼ଟା। ନା ରେ, ଦେଖ ତୋର ଓଡ଼ା ବାଡ଼ି ଘା ସଲକ ନାଇଁ ଯେ। ହେଲା? ର ତ ରହ। ହେଲା କେଁ? ହଉଛେ? ର, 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 ତୁମ ପଡ଼। ତମର ଦିହେ ଛନ୍ଦ ବି ଥାଇପାରେ। ହେଲା? ର, ର, ଇଆଡ଼େ ଅଛ, ଇଆଡ଼େ ଅଛ। ନା ରେ ବାବୁ, ହେଲା। ଏ, ଶିଖେଇ ଦଉଛନ୍। ହେଲା କାଁ ବୋଲଛନ୍, ହଲେଇ ଦଉଛନ୍। ନା ଗୋ ଏ ମା, ଶୁନ ତ। ପହେଲା ଭାର୍ ଭାଲ୍ ଇଆଡ଼େ ଭାଲ୍, ସାଡ଼େ ଭାଲ୍ ହେଇଯିବା। ହଁ। ଇଥର ଟିକେ ଦେଖ, ଭାଲ୍ ସେ ଶୁନ ତମେ ଦୁହିଟା। ପୁରା ନିଘା କରୁଥ। ଓ, ଏନ୍ତା କରି ଘାଏ ଘାଏ ହଉଥିସି। ଏ ମା, ଏଥଙ୍ଗା ଡବଲ ରିଭିଜନ ନାଇଁ କରୁଛେ, ନ୍ୟୁଜ୍ କହୁଛେ ଡବଲ। ଦେଖ, ଦେଖ, ଶୁଣୁଥା। କିଏ ଗୁଟେ ତାକର ପଲ୍ଲିଆ ହେଲାନି? ହେଟା ନ ମାହାଜି ପିଦ୍ରିଆ ଜାନିଥା। ରାଇଟ୍, ରାଇଟ୍, ରାଇଟ୍। ଧନ୍ୟବାଦ ଆଜ୍ଞା। ଆଗୋ, ତ କୃଷ୍ଣ ଭଗବାନକେ ଯେତେବେଲେ ବସୁଦେବ ନଉଛେ, ପବନ ଆଘାତରେ ଚାଲୁଛେ। ପବନ ଆଘାତରେ ଚାଲୁଥିଲେ। ଯମୁନା ନଦୀ ଯେତେବେଲେ ପାର ହେଇଛେ, ସେ କେନ୍ ବାଟ ଯାଇକରି ଯାଉଛେ? କେନ୍ ବାଟ ଯାଇକରି ଯାଉଛେ? ଆଗୋ ଗୋମତୀ ପଥରେ ପିତା କରିଲେ ଗମନ। କାଏଁ ପଥ? ଗୋମତୀ ପଥ। ହେନ୍ତା ବୋଲି ନା ଥିସି। ଗୋମତୀ ପଥ ବୋଇଲେ କାଣା ସେଟା? ଆଗୋ, ତ ଗୋପପୁରର ଗାଈମାନେ ଯେତେ ଯମୁନାକେ ପାଏନ୍ ପିଇ ଯାଉଛନ୍, ହଁ। ଯେନ୍ ବାଟେ ଆସିଛନ୍ ଗୁଟେ ହୁରି ପଡ଼ି ଯାଇଛେ। ହଁ, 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 ହଁ। ତାହାକେ ଗୋମତୀ ପଥ କୁହାହେସି। ଗୋମତୀ ପଥ ବୋଲସନ୍ ସେଟା। ହଏ, ହଏ। ଆଗୋ ଗୋମତୀ ପଥରେ ମାଇ ଗୋ କରିଲି ଗମନ। ଆର୍ ତରୁମାନେ କଥାବାର୍ତ୍ତା ହେଲେ ପ୍ରାଣଧନ, ଆର୍ ବୃକ୍ଷମାନେ କଥାବାର୍ତ୍ତା ହେଲେ ପ୍ରାଣଧନ। ଯେ ବୃକ୍ଷମାନେ କଥାବାର୍ତ୍ତା ହଉଛନ୍ କୃଷ୍ଣ ଭଗବାନକେ ଦେଖି। ଅସମ୍ଭବ। ନାଲୋ, ହେ ବୃକ୍ଷମାନେ କେବେ କଥାବାର୍ତ୍ତା ହେଲେ? ଗୁଟେ ଶବ୍ଦ, ଗୁଟେ ବାକ୍ୟ କହେମା, ହଁ। ବାକ୍ୟ ଭିତରେ ଯଦି ଆକାଂକ୍ଷା, ଆସକ୍ତି, ଯୋଗ୍ୟତା, ଇ ତିନଟା ଜିନିଷ ଯଦି ନେଇ ଥିବା, ସଖା, ତାହେଲେ ତାହାକୁ ଗୁଟେ ବାକ୍ୟ ବୋଲି ଆଖ୍ୟା ଦିଆ ନାଇଁ ଯାଏ। ତ ତରୁମାନେ କଥାବାର୍ତ୍ତା ହଉଛନ୍ ବୋଇଲେ ଅସମ୍ଭବ ବୋଲି ଦଉଛନ୍। ହରିବଂଶ 2 ନମ୍ବର ଖଣ୍ଡକେ ମୁଇଁ ଇନେ ପଢୁଛେଁ ଆର୍ 2 ନମ୍ବର ଖଣ୍ଡ ଫାଡ଼ି କରି ଦେଖୁଥିବ ଯେ। ହଁ। ଇଠାନେ ନ ଦେଖାମୁ। ଆଗୋ, ହଁ, ଯେ କାଁ ବୋଲି ଲେଖା ହେଇଛେ, ତରୁ ଏ ମନ ମଧ୍ୟରେ କରନ୍ତି ବିଚାର। ଏତେ ଦିନେ ଆସି ଭାଗ୍ୟ ଖୋଲିଲା ଆମର। ମୁଇଁ ଇଟା ପଢୁଛେଁ, ତମେ ହରିବଂଶ ଫାଡ଼ି କରି ଦେଖୁଥିବ ଯେ। ଅନେକ କାଳରୁ ଯାହାକୁ ଆଶା କରିଥିଲୁ, ଗଜ ଉଦ୍ଧାରିଣ ସ୍ୱାମୀ ନେତ୍ରରେ ଦେଖିଲୁ। ସ୍ଥାବର ରୂପେ 14 ମନୁ ଗଲା ବହି, ଗୋବିନ୍ଦ ରୂପ ଦେଖିଲୁ ବାଟ ଥିଲୁ ଚାହିଁ। କେତେ ମନୁ ବୋଇଲେ? 14 ମନୁ। 14 ମନୁ ପର୍ଯ୍ୟନ୍ତ ବୃକ୍ଷମାନେ କୃଷ୍ଣ ଭଗବାନକେ ଜଗିଛନ୍। ଜାଣିଛ? ତ ଦେବତାମାନେ ଯେତେବେଲେ ତ କଂସର ଅତ୍ୟାଚାର ଦେଖିକରି ଦେବତାକେ ବିଷ୍ଣୁ ଭଗବାନ କହୁଛନ୍, ହଁ। ଯେ ତୁମେ 33 କୋଟି ଦେବାଦେବୀ ଅଧା ଯ ବୃକ୍ଷ ରୂପେ ଜନ୍ମ ହେବ, ବାସ୍। ଅଧା ଯ ଗୋପୀ ହେଇକରି ଜନ୍ମ ହେବ, ହଁ। ଆର୍ ମୁଇଁ ଖେଲା ଲୀଲା କମି କୃଷ୍ଣ ଅବତାରେ ବୋଲୁଛନ୍। ହଁ, ହଁ। ତେଣୁକରି 14 ମନୁ ପର୍ଯ୍ୟନ୍ତ ବୃକ୍ଷମାନେ ଜଗିଛନ୍। ହେନ୍ତା କାଏଁ? ପିଲା ସବୁ ପଢି ଦେଇଛେ। ଆଗୋ, ସବୁ। ଏମନ୍ତ ବିଚାର କରୁଛନ୍ତି କୁଞ୍ଜବନ ଆର୍ ବସୁଦେବ ପୁତ୍ର ଘେନି ଚଳଇ ବହନ। ହଁ। ଇଟା ଇ କଥାବାର୍ତ୍ତା ହଉଛନ୍, ଆର୍ ବସୁଦେବ ତାର୍ ପୁତ୍ରକେ ଧରିକରି କୃଷ୍ଣ ଭଗବାନକେ ନଉଛେ। ବୋଇଲେ? ଆଗୋ ମୋର୍ ଧନ, ବାବୁ। ଆଗୋ ତରୁ ଏ ମନ ମଧ୍ୟରେ ଗୋ କରନ୍ତି ବିଚାର। ଆଗୋ ଏତେ କାଳେ ଆସି ଭାଗ୍ୟ ଖୋଲିଲା ଆମର। ବୋଲୁଛନ୍, ପ୍ରଭୁ, ଇ କୃଷ୍ଣ ଭଗବାନ ରାଧାର ସଙ୍ଗେ ଇ ଆମର ବୃକ୍ଷରେ, ଇ ଆମର ଟାହିରେ ନୃତ୍ୟ ରଙ୍ଗ ଖେଲୁଛନ୍। ବେଶ, ବେଶ। ଆମେ ଆଜି କେଡ଼େ ମହାନ ବୋଲିକରି ପ୍ରଭୁକେ ପ୍ରାର୍ଥନା କରୁଛନ୍। ସେ ସମାଜରେ କୃଷ୍ଣ ଭଗବାନ କାଁ ବୋଲିକରି କହୁଛନ୍, ଏ ଆହେ ବୃକ୍ଷମାନେ ତୁମେ ଆର୍ ମୁକତି ପାଇବ। ଆର୍ ବୃନ୍ଦାବନେ ଜନ୍ମ ହେଲ, ବୃନ୍ଦାବନେ ଜନ୍ମ ହେଲ, ଅଭିଶାପ ଯେ ଭୋଗିଲ। ଇଟା ଅବିଶ୍ୱାସ ଥିଲେ ଦେଖ ହରିବଂଶ କଥା। ଏ ପିଲା! ଆଗ ଦ୍ୱିତୀୟ ଖଣ୍ଡର ବାଣୀ ମାଇ ଚାଣ୍ଡାଲର ରଚିତା। ହେଲା ବୋଇଲେ ଦିଅ ବଲ। ହରିବଂଶ ବୋଇଲେ। ଦେଖି ଦେଇଛନ୍ ବାବୁ ଫେର୍ କାଏଁ ସେ। ଆଗୋ। ନା ଗୋ, ନାଇଁ ପଢ଼ିକିରି ହେଲେ ପିଲା କହେବା। ଆ ଦେଖ ତ, କହୁଥିମି ଆର୍ ଚର୍ଚ୍ଚ ବହି ଦେଖିକିରି ଫାଡ଼ି କରି ଦେଖୁଥିବା ଆର୍ ପଢ଼ୁଥିବା। ମା। ସୁର ପାଇଛ କି ନାଇଁ? ଓ, ବହୁତ ବଢ଼ିଆ କହେଲେ ଗୋ ବାବୁ। ସୋର୍ ତ ନାଇଁ ପାଇବାର୍। ସଖା। ଏ ଯେନ୍ ଶୋଇ ପଡ଼ିଥିସନ୍ ନି? ହଁ। ଆର୍ ଦେଖୁଥିସ ଶୋଇକିରି ଯେନ୍ ଦେଖସ ହେଟା ଦେଖିଥିସି। ଆର୍ ଅତକା ନାଇଁ ଦେଖବାର୍ ନାଇଁ କାଁ? ଶୁନ ତ।